Gracias.
ธรรมดุราจองได้เสียรอลูกันจั่วบาพะยาธรรมดุราจองเสียรอติ 41บาพะยา 41บาพะยาฤทธิ์เวนนัมเบอร์ 41บาพะยา
ยังไงเสียรพะยาอลุกันจั่วบาพะยาละกุกุยาอูล่ะนาอูจองบ่จั่วอูเตียอูยังกินยังกินยกยังกินยังกินได้ดาบาพะยาอู้ยังกินได้ดาบาพะยาอะลี ชาวเซลีบาพะยาชาวเซลีกูยังกินมาเรื่องนี้ชาวเซลีดอกเข็มโบวินเนี่ยเราดูเรื่องนี้มาดูเรื่องนี้เราดูเรื่องนี้ตั้งแต่ตอนเนี้ยเรื่องนี้เป็นแบบไหนเนี่ยอาดูอาดู ดอวระดอวระที่นี่รีดเป็นนัมเบอร์ชีนัสเซชีบาพะยาเรียกรีดเป็นนัมเบอร์นัสเซชีอุจจวิโสโทปิกัญโยตาสวัสดิ์เจ้าเวมีดาดุมาดูเรนาดอง นวัตกรรมดูดวงมีเด็กเจ็บมีดวงมีเจ็บปากเดียร์ดูดวงมีเด็กเจ็บมีดวงมีเจ็บปากเดียร์
Oh, yeah, the walk on it. Number three. Number three, they live at you, my. Tong. Tong said, Tong, my. Tong said, Tong, she said, Tong, my. Tong said, Tong, my. Tong said, Tong, what did you? Okay, you know, you won't be with all the man. You better go. What am I? You don't wait. Don't wait for the long time. You don't get out of here. เจ้าเสียแล้วตัวบาเพียตัวเป็นตัวพี่เนี่ยนี่พี่ตาพี่ซาเมงลาได้เจ้าเสียแล้วบาเพียตัวโหมาแล้วกระถิ่นอยู่แก่พี่ๆค่ะค่ะทําไมคุยกระน้ําเปี่ยงเลยอ่ะ6ตะลุงเนี่ยเนี่ยตะลุง6 ปริศนาเบอร์6บาเพียปริศนาเบอร์6ชอบปริศนาเบอร์6ตองเด้งบ่มีดาสุเซมเบอร์ก็มาดูแลกันตอนวะกันมาดูแลไปประเด็นก็ต้องแก้ปริศนาเบอร์6อ่ะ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 
林老板叫我们吃肉片，阿鲁干叫肉不包片。林老板叫我们吃肉片，昆的包不包片？包没两包，俺是昆包的片，好不？ ¿Qué es eso? 是什么？操，那龙，操操吧，不要，操死操吧，不要，不，哦，那嘛不要，我都，好，没有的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 
ခုနှစ်ဆက်သုံးပါတယ်ဗျာဒီမှာ83ပါခုနှစ်ဆက်သုံးတော့ခင်းရုံနဲ့ဖွဲ့ရှင်ပေါက်ကရုံနဲ့မှာလူတန်း90တော့ဘဝကမှာလူလုံးလေးနှစ်သိန်း90ကျပ်ဖြစ်ပါတယ်ဗျာဒါလူဒါလူဒါလူရှာတော့ဖျားကြီးများစိတ်အေးတော်မူကြပါဗျာစိတ်အေးတော်မူကြပါ 60 ကျော်80ကျော်ဘာကြီး80ကျော်ယူမလားအသက်တိုင်းလာရည်လိုက်ပါတော့ဟောနောက်ကဆရာတော်မြတ်တာဖို့3 33ပါဗျာ33ပါဗျာဓမ္မ33ပါဗျာပြည်သူမြတ်မဆသောဒေါ်မြတ်နိုင်ငံရဲ့အဖွဲ့ရေမင်းတို့လည်းမှာလူသားတော်ဘဝကမှာလူတော်ဝေး 6000 မင်္ဂလာတိုက်ပြင်စာကျောင်းဆရာတော်ဦးစင်းတန်လန်းပါဗျာအလူခံကြွတော်မူပါဗျာမင်္ဂလာတိုက်ကကြီးအရင်ယူတာပဲနံပါတ်ကြီးနံပါတ်ကြီးဦးစင်းတန်လန်းတော့တရားထိုင်ထားတယ်တရားထိုင်ထားတယ်နံပါတ်9 85 ဒါတော့ကိုတမောင်ရေမလန်းကြီးတော်သာရဲဆွေးကြီးတမင်းရှင်းမွန်တန်မမွေရေဆောက်ရေပြည်သားတို့မှလူတန်းကတော်ဘဝကမှလူတော်ဝေး၃သိန်း၃လောက်ကျပ်ပြည်သူမျိုးဖြစ်ပါလေဗျာသာဓုသာဓုသာဓု အောင်သိပ္ပံကျောင်းဆရာတော်ဖရာအလူခံကြွပါဖရာပရိသေဘေနံပါတ်2 32ပါဖရာနံပါတ်32ပါဖရာပရိသေဘေနံပါတ်32ဦးစိတ်တို့နှင့်ဓမ္မမေဆွေများအန္တရာယမလူခံတော် ဘောကမှာလူတော်ဝေး၃သိန်း၈၀၀ကျပ်ပြည်သူမျိုးဖြစ်ပါတယ်ဗျာသာဓုသာဓုသာဓုဝေယသာသာရဝီရေဝီသာနေနိုင်ဒေဝေနေနဲ့အလူခံကြောက်ရပါရဲ့လူကြီးတော်ပြည့်ညတ်ပါလိမ့်ဗျာဇေယဝတိကျောင်းဆရာတော်ဦးအိန္ဒာစာရအလူခံကြွတော်မူပါဗျာ နောက်ကြလေကောင်းလေပဲမှုတရားမလို့ဒီနေ့လည်းတော့နံပါတ်3ဖတ်ပါအဲကိုကဘာမှုလဲလို့အကြီးတွေအကုန်လောက်ပါပြီဗျာကြီးအကုန်လောက်6မဖြစ်နိုင်တော့6 46ပါဗျာပြည်သူမြတ်မှာ46ပါမမူကြီးစောလို့ရေဝန်ထမ်းများမှာလူတက်တော်ဘဝကမှလူတော်ဝေး 33ကျပ်ရေတိမင်းဖြစ်ပါတယ်ဗျာသာဓုသာဓုသာဓုသေင်္ဂူရေတာကြောင့်ဆရာတော်ဘုရားအလူခံကြွတော်မူပါဗျာ သင်္ကူရိတ်တာကြောင်းဆရာတော်ဖျားပရိသေဘင်ပေါင်မဲနံပါတ်1ပါဖျားပရိသေဘင်ပေါင်မဲနံပါတ်1ပါဖျားပရိသေဘင်ပေါင်မဲ1ဆွဲတော်ကြီးဦးသက်ထွန်20ပြည့်မြေတော်ကြီးတော်သားစတိမြေကြီးထိမ့်မှယေရှုအတူတော်တာ
ตาดุตาดุ Ugo, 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 ကွင်းဖျားလေးကျောင်းဆရာတော်ဖျားအလူခံကြွတော်မူပါဖျားဘုဖို့တိကတော့လူလိုက်ရပြီဗျလူခံသွားပါပြီဗျတိတဆယ်ပရိသေဘောင်မဲနံပါတ်10ပါဖျားဟိုအထိတ်ပါပါဗျ10ပါဗျ Tadu, tadu, tadu. Tadu, jang si aro udi zanana babia. Tiri miai jani de boi. Tiri gong li babia. ดูแลเจ้าเสียรอพะยะอลูกันจั่วบาพะยะดูแลเจ้าเสียรอพะยะดูแลเจ้าเสียรอพะยะดูแลเจ้าเสียรอพะยะปริตเวนเป้าเมนัมเบอร์ 9 ကျွန်တော်ရွှေရွှေဆရာတော်ဘုရားကြီးကြွားတော်မူပါဗျာဆရာတော်ဘုရားကြီးမဲဘုံကိုမြောက်ထားပါရေခဲစိန်လေးရေခဲစိန်လေးရေခဲစိန်လေးအဲ့ဒီမှာရေခဲစိန်လေးဟုတ်ကဲ့ဟုတ်ကဲ့ဟိုတော်တိုင်းချင်းမြင်ပြီးတော့မူပါဗျာတလုံးဖတ်မှာနှလုံးဖတ်မှာဘုန်းကြီးဒီနေ့ရရင်ဘယ်လောက်ပေးမလဲဘုန်းကြီးနည်းလိုက်နည်းလိုက်ဘုန်းကြီး
你要了东家的朋友们啥出来了好吧呃你哪里也太多什么别的朋友多少多少嘛什么困难谁吧困难谁吧不要那么这都完了对吗那么想我就叫了两个都说说我一年没睡觉你都要录的嘛你要来说我要干嘛你都会他得一栋楼建别的名字吧你呀大路大路大路这图啊就要了西部不盖屋的谁家都看叫妈妈这边妈妈这边妈妈给这个朋友也不用不用意思了对吧不是这边那边立都在立吧不要朋友都在立吧不要对吧没不没不妙啥没妙啥没妙啥妙啥妙啥妈没妈妈没妈妈没妈妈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 妈就举手你怎么举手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 那就不用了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 那谁也没来教谁的票路跟教人不票我问了你配不要我你都你配不要我在你配不要阿姐你们巴黎该一张的写了片路干抓着木瓦片给朋友你也是用这年的说了朋友没地马匹马匹写了这啊你不用做了给你那个那是你爸爸不能被那么那是你爸爸不能被那么那是你爸爸妈妈你也会那我不能你看看到那我看到你都会你都能见你都能见你都能见你都能不露西亚罗一抓人哇皮亚不露不露你看这妙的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 不露不露不用你啊西亚罗
ကြည်ညိုစရာကောင်းတာတရားကြီးဖြတ်လာတာတရားကြီးဖြတ်လာမြေကူးလာမြေကူးလာမြေကူးနှစ်တွေထွက်တာများပြီဒီနှစ်ကသေချာတော့တယ်အလုံးကြီးအလုံးကြီးခဏလေးအဲ့ဒါအေးဆက်သွားမလားမသွားဘူးလားညိဘယ်လိုလုပ်တော်ဝက်စီသေချာတယ်နော်နှစ်ပါဗျာပရိသေဘယ်နာမနှစ်ပါဗျာတော်ဝက်နော်တော်ဝက်အားလုံးကြားတယ်နော်တော်ဝက်တဲ့နဝကမလူတော်ဝေ16သိန်း၄သောင်းပြောင်းပြန်သာဓုသာဓုသာဓုအေးရှစ်သိန်းတဝက်ဝက်ထားမယ်ဟိရှစ်သိန်းတဝက်ဝက်ထားမယ်ဘုံညာပါရင်ကျောင်းတိုင်းဆရာတော်ဗေဒနေနဲ့အလူခံဆက်ရောက်ပါရဲ့ဘုရင်တော်ပြည့်ရောက်အပ်ပါတယ်ဗျာဘုံညာကာရီကျောင်းဆရာတော်ဖျားအလူခံကြွတော်ဘုရားဖျားမပါဘူးကြွဦးစင်ကောသူတွေကဗရီးမစိပဲရှောက်ရှောက်နိုင်နေတဲ့ပါပါ3 4 5 6ငါလည်းနှစ်ပဲဟုတ်တယ်ယူနာမလား4ဟုတ်တယ်4 24ပါဗျာပရိသေဘယ်နာမ24ပါဗျာဒေါ်လာချီဒေါ်ယူနေဖွယ်ဘောဘီယူနေမှာဘုံရကကြီးနော်ဘာလို့လဲဘဝကမှလူတော်ဝေလေးသိန်း1000ကျပ်ဒီလိုဖြစ်ပါလေခင်ဗျာသာဓုသာဓုသာဓုဥိသရာမေဃာကတ်ဘုရားဘယ်လိုကံဖျောက်ပါတယ်ဘုရားတော်ပြည့်တော်အားပါဘုရားမေဃာတိုက်မော်ဘီကျောင်းဆရာတော်ဘုရားဥိသရာအလူကံကြွပါဘုရားဆရာတော်ဥိသရာအလူကံကြွပါဘုရားတရားတရားအထုံးမထုတ်ဒီချိန်သိမှာပဲသူတကာဓမ္မတွေနဲ့เนาะဟုတ်လေခုနတဝက်လို့ပြောတာနှစ်ရပါတယ်ဘယ်လိုလုပ်မလဲလောက်ပြီးပါနော်ရပါတယ်အရင်ကြီးအရင်ကြီးလေးလေးဘယ်လိုလဲရမလားဆက်သွားမလားဘယ်လိုလဲရပါလားအားလုံး84ပါဗျာပြောရတာနဲ့ရပါလားဘယ်လိုလဲ84တော်အေးနဲ့နဲ့ဖွဲ့နောက်ကမှလူရက်တော်နဝကမှလူလုံးလေးအသိဉာဏ်ရောက်တဲ့ဒီဖြစ်ပါရဲ့ခင်ဗျာသာဓုသာဓုသာဓုမနောရမပညာရာမเจ้าပညာဒါနเจ้าဆရာတော်ဥပညာဇောတအလူကံကြွတော်မူပါဗျာအာနန္ဒဆိုတော့ပြောတာတုတ်ဆက်ကဲကြူပြောတဝက်လား၄ဘုံ၃ဘုံလား၃ဘုံ၃ဘုံလားမဲလေပြောထားတယ်ပုံသွားပြီကိုပြောတယ်မဲလေသူပြောထားတယ်မနေ့ကသူနဲ့နိုင်ပါပြောတယ်သူပြောထားတာသူနဲ့နိုင်ပါဘူးသုံးကြံပါသေးတယ်၄တကယ်၄ပဲတဝက်နော်တဝက်တယ်တဝက်လေးပရိသေဘင်ပေါ့မဲနာမ၄ပါဗျာတဝက်တာပါလေအာရေခဲတစ်တာတွေရောဘုန်းကြီးပြည့်ဒီမှာလူတော်ဝေးကိုသိရှိတော်ကိုတော်ပြန်ဘုရားပြန်ဖြစ်ပါလေဗျာသာဓုသာဓုသာဓုအာလာပြီဦးသီလာစာရပါဗျာဟုတ်ပါမှန်လားတိုက်ကြီးအကြောင်းဆရာတော်ပါဗျာတုံးကြံသေးတယ်တလိပ်ပဲနိုင်လေဘယ်လဲတကုတ်ဘာတကုတ်ကြီးနိုင်တယ်6ဘုံတဘုံက6ဘုံတဘုံပေးခဲ့စပေးခဲ့သရာတရားနဲတာဘိုးကတဝက်တဝက်ဆို4နှစ်နော်အဲ့လိုသွားတာမပြသားလို့80နှစ်တဲ့6ပေါ့ဝီသားကြီး6ဆိုပြီးတော့သွားတော့သွားရမှာဆက်သွားမှာ6ဆိုရင်ဘလာဖြစ်သွားမှာ26ပါဗျာ26ပါဗျာဒီနံပါတ်26တော့ဘယ်မှာဝင်ပြီးသားလို့ဘာလို့တော့မလူလက်ကတော့
Tadu, tadu, tadu. เมียนอองกันละเจ้าเสียรอพะยะอุตุมิงคลาอลุกันจ่อรองหัวพะยะจ่อๆเมียนอองกันละเจ้าเสียรอพะยะกันละตายาบู้รอจีอองลงเนาะตายาบู้จีบ่ตะบ้ารอสีบู้บ่จีรู้เด้มวยบ่เลยสิรู้เลยเมียนเอาล่ะตะมามวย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 ตะโกจีรอนั่นเลยบ่ตะไล่บ่นั่นอยู่ยามโอเคตะมาตะไล่บ่ ตะไล่เนาะบ่อยู่ตะไล่เนาะบ่อยู่ตะไล่เนาะบ่อยู่ผู้อยู่บ่ลောက်ไปมาอัญญีบ่อัญญีเออก็อะกูอยู่ซอเนาะบ่อยู่ดาเว้เนี่ยมาตุ้ง4อ่ะบ่ရှိတော့4เด้บ่ရှိတော့ตั้วอยู่ตั้วเสร็จตั้วตั้วไปทีมาเสร็จตั้วอยู่เนาะ40 4บาพะยา 你这边干嘛？你这边固定的，搞得咱们没法子，没法子嘛，不然咱们我干嘛？你那边都没动，这别的没办法的呀。啊，对，啊，对，啊，对。谢老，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 
มหาราชินดายามเจ้าได้เสียรพระอลูกันจั่วรบัวพระโตเสียรอี้นี่เป็นมันนี่บีเบลีนี่เข้าจอกเข้าจอกเสียรอ้าเสียชิบาพระเสียรพระ 万年当前的佛，今生就那么，就那么多，那万多万，就那么多，多的多，没那么些，没得那么些吧，对呀。啊，对，啊，对，啊，对。前头比我家，家里干些啥了？陪着你们一路看，多有玩呀。有的说，陪你们那啥子呀？家里干些了，陪俺路干，叫着我玩呗。 เสาร์นี้ผู้แค่ตัวพี่รอยีกูนี่รอเบอร์เดียไปรู้ว่ามาบ่กูตัวตัวพี่สกูว่าพี่อ่ะป้อมเว้นนามสกูว่าพี่อ่ะเรื่องเป็นนามสกูกูต้องมันมีเด มันมีแต่มีเอชเซมีซิโรเอียนาวุลามาดูนะตอนวัดกันมาดูเลยอาจารย์นี่กันเปล่าหรอ เสียรออุตุมระอุตุมนะมะอุเป็นเสียรอเป้าแม่นนะบะ43ดวงมาพะยาเป้าแม่นนะบะ43ดวงมาพะยาเสียรอเป็นนะบะ43ดวงต่อเกี่ยวกับดวงสมาธิดวงสมาธิเนี่ยพ่อแล้วอยู่ไหนมาดูแลต่อนวกรรมดูโลกเวต้องเต็มต้องต้องต้องเจ็บเรื่องเป็นเจ็บบาดเสียอาดู ทีวีระกามหากรรณายงเจ้าเสียรพระลูกันจั่วรบัวพระเนี่ยเนี่ยนี่สินแสดงดีกว่าใครอีกอ่ะปองเป็นนามะงา 65ပါဗျာအဲ့တော့65ပါဗျာပြည်သူပြည်နာမ66ပေါ့ကိုမဟိထုထုလာမိသားစုမြင်သာတောင်းပလာမလူတန်းကတော့နဝကမလူတော်ဝင်နှစ်သိန်း900ကျပ်ပြည်သူပြည်ပါတယ်ဗျာအာတုတာတုတာတုဆရာတော်ဥက္ကဝိငိုက်မနေပါနဲ့ဗျာနောက်ကြလေကောင်းလေပါပဲဗျာသူတိုင်းဆိုနောက်ကြလေကောင်းလေပါ อจีนี่กုံมาพี่อ่ะอจีนี่กုံมาตัวอจีนี่กုံมาตัวละกုံมาตัวละกုံมาตัวละอจีนี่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 กုံมาตัวละกုံมาตัวละอ
Amarayama. Amba. Aún, ya sí le voy. Que fue un sábado y una para eso. Vamos a ver, nada más con él. No sé con él, papi. No sé con papi. ဥကျော်ဝိဇောတော့တိခေကျော်ညွန့်တာဆွမ်းတဲ့ကျော်ဝိဒါသမလူရတ္တတော်နဝကမ္မလူတော်ဝေလေးတိကျဲပြိတိပြိဖြစ်ပါတယ်ခင်ဗျာသာဓုသာဓုသာဓုအေကရတနာမဟာနေကဘောယောစီရတော်ပြိတိပြိနဲ့လူကန်ကြွရောပုဗ္ဗာယောဒီတော်ပြိရတာခင်ဗျာဘောကျွန်းစီရတော်ဖျားကြီးလူကန်ကြွရောပုဗ္ဗာဖျား ဘုရားတရားတွေဟောထားတာဆိုတော့ဗလာတမဲပဲပါတာပါဗျတမဲနဲ့ပါတော့နှစ်ပါဘုရားဟုတ်နှစ်ပါဘုရားဟုတ်တယ်မှာလာမယ့်ရုပ်ပဲဟုတ်ကြတယ်ဘုရားတရားတွေဟောထားတာဆိုတော့ရှစ်ပါဘုရားရှစ်ပါဗျာနံပါတ်ဆက်ရှစ်ပါဗျာဓမ္မဗျာမှန်ပါ ဟုတ်တယ်ပါဗျာဒီကိစ္စမှာဆက်ရှိဟုတ်တယ်ပါဗျာဒီဆိုင်ဒေါ်တိကျွေးမိသားစုရှိုးဘာပုံလေးတိုက်ယူစနာပလာသမလူရက်ကတော့နဝကမ္မလူတော်ဝင်၅သိန်းချက်ဒေသလင်ဖြစ်ပါတယ်ဗျာအာဓုအာဓုအာဓုကျောင်းတိကျောင်းဆရာတော်ဗေဒနေမဲ့လူကံကြွရောပါရာယုံဒီစွာပြည့်လျောက်မှတ်ပါတယ်ဗျာကျောင်းတိကျောင်းဆရာတော်ဗျာအလူကံကြွရောမူပါဗျာ ကျောင်းတိကျောင်းဆရာတော်ဖျားအလူကံကြွတော်မူပါဖျားဘုရားအရက်ရှိတော့ဖလားမြောက်လို့လည်းမရတော့လေးပြီးသွားပြီ54ပါဗျာပေါင်းမဲနံပါတ်54ပါဗျာဟိုဒါလေးချင်းမြတ်တာ ဒါရုမေယเจ้าဆရာတော်ဘုရားအလူခံကြွတော်မူပါဘုရားဒါရုမေယเจ้าဆရာတော်ဘုရားအလူခံကြွတော်မူပါဘုရားဒါရုမေယเจ้าဆရာတော်ဘုရားရှစ်ပရိသေဘေနံပါတ်ရှစ်ပါဘုရားပရိသေဘေနံပါတ်ရှစ်ပါဘုရားပရိသေဘေနံပါတ်ရှစ် တော်တိတော်တိတော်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 
Yegwin Jong Seattle up here. Not Yegwin. Not Yegwin Jong Seattle up here. Put it in about men number. Don't say ship up here. Don't say ship up here. ตองเสร็จมาสวยเนี่ยพ่อบ่บ่นมาลูกกันตอบ่ว่ากันมาดูโลเวตองเลยมาเนาะพระท้องพระยาตาโหสิเบิดบิขึ้นมาเลยเนี่ยตาตาดูตาดูตินโดอยู่จองเสียรอพะลูกกันจั่วบาพะ เต็นโดยโยจองเสียรพะยาปริตเถเป็นป้องแม่นัมเบอร์23ตองบาพะยาปริตเถเป็นป้องแม่นัมเบอร์23ตองบาพะยาปริตเถเป็นป้องแม่นัมเบอร์23ตองทุเมนาสิงห์พระมหาลุนะมาตองนวะกันมาลุโลมีเมรินตองพระธรรมตันโนชีปริตเถเป็นผู้บาลเลยเถียงตาดุตาดุตาดุ บรมเจ้าเสียรพะยาอลุกันจั่วรมัวพะยาบรมเจ้าเสียรพะยาอลุกันจั่วรมัวพะยาบรมเจ้าเสียรพะยาปริตเถเป็นป้องแม่นัมเบอร์69บาพะยา69บาพะยา ကိုယ်ရန်ကြီးမက်ကေဟောမှာလာပြီလာပြီကိုယ်ရန်ကြီးမက်ကေဟောမှာလာပြီလာပြီကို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 သွားလေကိုကိုကပါမရဘူးသာသူပါဗျာမြတ်တဲ့ရင်ကြောင်းဆရာတော်ဘုရားအလူခံကြွတော်မူပါဗျာ แกพ่อผมเอ่ยชื่อพี่ต้องจาจี้ซ้อมอ่ะง่ายต่ออีกผมญาติเจ้าเสียรอพะยะปริตเถเป็นป้องแม่นัมเบอร์14บาพะยะ14บาพะยะปริตเถเป็นนัมเบอร์14ตะหุยชัวร์ไปมีทาสุอย่างบ่เปาะมาหลุดละกันต่อนวะกันมาหลุดลงเอง5แท้แท้ปริตเถเป็นผิดไปเลยเนี่ย ตาดูตาดูตาดูเมญีเจ้าได้เสียรอพระเถระเป็นแม่ลูกกันช่วยเอาไปอย่างนี้ตัวเปลี่ยนมาตาดีเสียเมญีเจ้าเสียรอพระลูกกันช่วยเอาหมู่ว่าพระเนี่ยตัวเสียรอแล้วเปียงๆเลยเว้ย เกเสียรอ นอกกันง่ายนี่แหละเสียรอนี่မျက်လုံးပြူသွားအောင်ပေါင်မဲနံပါတ်9 39ပါဗျာเสียรอ39ပါဗျာပြည်သူနံပါတ်39ကိုဦးလင်းသားနဲ့ဖွဲ့ထောက်ကြံတော်တော်လေးနဲ့ဖွဲ့ပြီးတိုင်းမှာလူတန်းကတော့နဝကမ္မလူတော်ဝင်3000ကျော်ပြည်သူတွေဖြစ်ပါတယ်ဗျာသာဓုသာဓု တော်ရိုက်ဓမ္မယိတ္တာကြောင့်ဆရာတော်ဖုရားအလူခံကြွတော်မူပါဗျာတော်ရိုက်ဓမ္မယိတ္တာကြောင့်ဆရာတော်ဖုရားပရိသေဘင်ပေါင်းမဲနံပါတ်16 16ပါဗျာပရိသေဘင်နံပါတ်16မေခဆန်အဆက်ကုန်ဘုရားရှင်ကသာသူရံကုန်မြို့မှာလူတန်းကတော့နဝကမ္မလူတော်ဝင်5000ကျပ်ပရိသေဘင်ဖြစ်ပါတယ်ခင်ဗျာသာဓုသာ
tu ta tu ตาธนะวันสังเจ้าเสียรพระอลุกันจั่วรบัวพระ 3 เจนนี่เนาะ 3 ตัวนาบีเลย 3 เจนมาได้เลยพระบริเตเป็นป้องแม้นัมเบอร์ 3 หมอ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 เราหมอเราเจ้ามาพระหนูดูพ่อนี้อุกุยามาไอ้กองเนาะอยู่อ้าวพ่อนี่ 3 3 ป้องแม้นัมเบอร์ 3 มาพระป้องแม้นัมเบอร์ 3มาพระนะครับ เปียโยไล่เลยตามมามามาโอ้โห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 โอ
Tang tong lo chang. Toda vipadana jaundai searofia alugan jaramu wapia. Toda vipadana jaundai searofia alugan jaramu wapia. Chero buego me va a usar en el día. Toda vipadana jaundai searofia. Pritipin paume namba ngaze vapia. Paume namba ngaze vapia. วินโดรีอ๋อวินโดรีอ๋อเราได้เสร็จสิยาวดีมุโลกมาลูกาตอวะกะมาดูโลกนี้ต้องได้ต้องเจ็ดไม่ได้ไม่ใช่ป่ะครับตาดูตาดูตาดูลาบาพี่ฮะมอจุนอมอจุนมั้ยเสียบริษัทเต็นได้เสียรอพี่ฮะอุกวิตาระมอจุนเสียรอพี่ฮะอลูกันจั่วรอบ่ครับเมลิเลกุมมาพี่ฮะ อุกวิตาระมอจุนเสียรอพี่ฮะอลูกันจั่วรอบ่ครับเนี่ยเลยตะเล่ไปจังนะพี่ฮะบ่ไปเลยตะเล่ไปจังพอแม้นำบ่42บ่ครับพระฤาษีเพิ่น42บ่ครับ42ตะเล่ไปจังอู้เสียสุโดยนิ้ว ตะมีปริยัติสาเตได้เนี่ยตัวตะมีเนี่ยเสียสุนี่ได้แล้วตัวนวกรรมหลวงโตเลยเลยเอาแจกโหลงขึ้นมาเลยครับตาดูตาดูตาดูเดกินายองจองเสียรอพะมะผัดเลยด่าไปจังรอพะไอ้จันนางะไปโหลดาเปียงไล่ดอมูเดกินายองจองได้เสียรอพะปริทะเวนป้องเมนัมบะ 35